ሰኒ ማይሳም ሓይሳም ወሓይሳት መተቅብለትና፣ እግል ዮም 14 ማርስ ለዳለ አክባር እንደ ጸበጥኩ ማጽኩም ህሌኮ። ሰልፍ አርእስ አክባር። ቅስም ብነ ዐማር እቅሊም ምግብ አሳሲ አትሳናይ ጽርግያታት ወዳ። 50 ሰነት ዝክረት ጀራይም ንዛም እስትዕማር ኢትዮጵያ ዲብ ወክድ ዘከረት። ዲብ ሙዲርየት ሃይኮት ዐማር ጀራዲን በክት ሽቁል ከስት ሀላ። እቅትሳድ ቀር እፍሪቅያ ሽብህ ዐቦት እግል ለአርኤ ክምሰል ቀድር ትጌመማ። እብ አሜሪካ ዲብ ኢራን ገብእ ለሀላ መንዕ ናይ በይን እግል ልትረፋዕ ቻይና ወሩስያ ትላከያ። እትሓድ ኤውሮጳ ወጅምሁርየት ግብለት አፍሪቃ እትፋቃት ዕላቀት እቅትሳድ ፈረመያ። ተፋሲል አክባር። ቅስም ብነ ዐማር እቅሊም ምግብ እተ ለሐልፈት ሰነት 31 ሚልዮን ነቅፈ እንደ ከለፈ፣ ዲብ 11 ኪሎ ሜትር ጽርግያታት ካትራም መዲነት አስመረ አስያስያይ አትሳናይ ወዳ። እት ሰነት 2024 ምን ለአትሳናይ ለገብአ እሉ ክጡጥ ወድዋር አካን አተቡስ ዕዳጋ ሐሙስ፣ ምን ደንበ ሰምበል አስክ አክር ሰምበል፣ ምን መከረይ ጣይራት አስክ እስብዳልየት ሮታ፣ ድዋራት መክተብ መርከዚ ውዛረት ሐርስ፣ ምን ሄለል ሰብተምበር አስክ ጎዳይፍ፣ ክጡጥ ቪላጆ ዐድ ሰግዶ ክምሰሉመ፣ ክጡጥ ማይ ተመናይ፣ ድዋራት ምስግድ ወብዕድ ለከምክም ክምሰልቱ፣ መስኡል ፈርዕ ካልኣይ ደረጀት ጽርግያታት ኢንጂነር ምስግና እስቲፋኖስ ሐበራ። ለሽቁል እብ መዓወነት ቅስም ብናእ ዐማር፣ ሸሪከት አስፔኮ መሽሩዕ ዐዲ ሀሎ ክምሰሉመ፣ ቅስም ማይ ወፌሻይ ርሱሕ እቅሊም ምግብ ክምሰል ትሸቀየ ወደሐ። ፍገሪት አሳናይ ለገብአ እሉ ጽርግያታት እብ ከስስ ኢንጂነር ምስግና፣ እብ ሰበብ ከራብ ዕጡል ለጸንሐ ከደማት መዋሰላት ሸዐብ ዲብ ክጡጥ ዐዲ ሰግዶ ወሰምበል ሰበት አንበታ፣ እግል መትነፈዐት ረሀየት ክምሰል ከልቀ እንደ አሸረ፣ ዲብ ሕፍዘቱ ወለነቅሰ ዲብ አታማም ዶሮም እግል ሊደው ትፋነ። ቅስም ብነ ዐማር እቅሊም ምግብ መጥመጦር ሽቅየት ወአትሳናይ ጽርግያታት ካትራም፣ ሽቅየት ወአስነዮት ክጡጥ እገር ክምሰሉመ ዲብ አትሳናይ ወወቲድ አሻይር ትራፊክ ክምሰል ከድም ልትአመር። 50 ሰነት ዝክረት ጀራይም ንዛም እስትዕማር ኢትዮጵያ ዲብ ወኪት ዮም 13 ማርስ ዘከረት። ዲብላ ምዕል አብርያእ ምን ለትቀተለው ዲቡ አስክ ቀብሮም ለሀለ ዲቡ አካን አሴራር ሸዐብ ወደረሰ ገብእ ዲብ ሀላ፣ ዲብ ውዛረት እዳረት እቅሊም ሙዲር ዓም ቅስም ከደማት እጅትማዕየት ገዲም ሙናድለት ሰማይንሽ ኪሮስ እግል ዝክረት ሹሀዳእ ዕንቦባ ከሬት። ጄሽ ንዛም ደርግ እት ዮም 13 ማርስ ሰነት 1975 ዲብ ስካን ወኪ ለወደያ ጀሪመት ስዕ አዋልድ አንሳት ለልትረከብ እቶም፣ 34 አብርያእ መዋጥኒን እብ ሻምል እንደ ትቀተለው፣ 195 ቤት ክምሰል ነዳ ወሳይቅ ታሪክ ወደሕ። ዲብለ በርናምጅ ዝክረት መስኡል እዳረት ዳሕየት ወኪ አሰይድ ጊላ ሚካኤል ተክለማርያም እተ አስመዐያ ከሊመት፣ አባይ ምን ሰነት 1975 አስክ ሰነት 1991 ዲብ ወኪ እበ ለወደዩ ጀራይም እብ ዓመት 61 አብርያእ ክምሰል ትቀተለው፣ 23 ክምሰል ተሓከረው ወደሐ። ሙስተዕምረት አንዝመት ኢትዮጵያ ዲብ አብርያእ ኤርትርይን ተእሪክ ሰማሕ ለኢጠልብ እግሉ ጀራይም ክምሰል አጅረው ለሸርሐ ሙዲር ሙዲርየት ሰረጀቃ አሰይድ ክፍለማርያም ገብረመስቀል፣ ለበርናምጅ ዝክረት እግል ሐዘን ወአስተናታን እንደ ኢገብእ፣ ለእብ አባይ ለጀራ እግል ኢልትረሳዕ ወሸባብ እብ ዋጅብ እግል ለአሙሩ ለአመመ ክምሰልቱ አፍሀመ። ዲብ ሙዲርየት ሃይኮት ዐማር ጀራዲን በክት ሽቁል ዲብ ከስት ፍገሪት ዐባይ ወደ ክምሰል ሀላ ሸርሐ። ተፋሲሉ ምን አድም ሳልሕ አቡ ሐሪሽ። ዲብ ምዴርየት ሀይኮታ እት አግዳም ሕሊል ጋሽ ለአትገብእ ዐማር ጀራዲን ምን ለትፈናተ አካናት እግል ለመጽኦ መዋጥኒን አብካት ሽቅል ትፋቴሕ ክምሰል ህሌት ሸርሐ። ሙዲር ምዴርየት ሀይኮታ ሰይድ ሼከዲን ሳልሕ እተ ለሀበየ ሐብሬ፣ ዲብ እዳራት ደዋይሕ አለቡ፣ ግርስብ፣ ዴስኮ ወሽብህ መዲነት ሀይኮተ ለገምል ጀራዲን ርሒብ፣ እግል ስካን ለባካት ወምን ድዋራት ብዕድ ለአመጽኦ መዋጥኒን ዱቅሪ ወቦለት ገበይ አብካት ሽቅል ለአጣፍሕ እግሎም ክምሰል ሀላ እንደ ሐበረ፣ መግምለት ጀራዲን ፈርያቶም እብ ጅንስ ወብዝሐ እግል ለአዚዶ፣ እብ ክለ ሒለቶም እግል ልክደሞ ትፋና። ዲብለ ምዴርየት እብ ዓመት ሐድ 4000 ሄክታር እብ መስኖ ለልትዐመር ጀራዲን ዲብ ለሀሌ፣ ለ1036 ሄክታር ምኑ እብ መሕበር አግሮ ኢንዳስትሪ ጋሽ ሴቲት ለልትመለክ፣ ለተርፈ ህዬ እብ ሰብዐ ሐረስቶት ብዕዳም እብ ብሕተ ክምሰል ልትዐመር ለሐበረ መስኡል ውሕደት ዐማር እቅትሳድ አሰይድ ሄኖክ ጸጋይ፣ እት ሰነት 2024 ሌጠ 100,000 ኩንታል በሰል፣ 6000 ኩንታል ፈዋኪህ ወሐድ 2500 ኩንታል ምን ጣፍ ክምሰል አተ ሐበረ። መዐምረት ጀራዲን መጥመጦርለ ዲብ አታማም ጠለባት ሱግ ወወጀዶት አብካት ሽቅል ወድዉ ለህለው ወራታት፣ እግል አርወሐቶም ወድዋሮም ለነፌዕ እግቡይ ዘበናይ ሐርስ እግል ልተብዖ፣ ዲብ መሕበር እንደ ትከምከመው እግል ልሽቀው፣ ማይ ወጣቀት እብ ተድቢር እግል ልትነፍዖ፣ ዲብ ፈርያቶም ተቅይር እግል ሊደው፣ ክምሰልሁመ ዲብ ኦሮት መውስም ኦሮት ጅንስ እተይ ሌጠ ለእፍሩ ሰበት ዐለው፣ አዝረት ብዞሕ እብ ተነውዕ እግል ልዝርኦ መክረ። ሰብ ጀራዲን እብ ጀሀቶም፣ ፈርያቶም እንደ አበርከተው ዲብ ዐዳጋታት ባካቶም ሐዞቶም እግል ሊደው ወአብካት ሽቅል እግል ልትወጀድ፣ እብ መዕጸም ክምሰል ከድሞ እንደ አከደው፣ ሀደፎም እቱ እግል ልብጽሖ ሰዳይት ምህነት ወዐፍሽ እግል ትግበእ እግሎም፣ ክምሰልሁመ ፈርያቶም ድቅሪ ዲብ መትነፍዐት ጀላብ እግል ለአብጽሖ መርከዝ ዝቤ እግል ልትሰመሕ እግሎም ጣለበው። እት አቅሊም ዐንሰበ ፈሀም ሙጅተማዕ ዲብ ወጠንያይ ተስጂል ዲብ ልትወቀል መጽአ። ተፋሲሉ ምን መንሱረ ዑስማን። እት አቅሊም ዐንሰበ ዲብ ሐዞት ወጠንያይ ተስጂል ሸዐብ ለጸንሐ ፈሀም ዲብ ልትወቀል መጽእ ክም ህላ፣ ምዲር ዓም ቅስም ስታቲስቲክስ ወንዛም ጂኦግራፍያይ ሐብሬ አሰይድ መህተመ አስቀላዊ ሐበረ። ሐዞት ተስጂል ሸዐብ ሐብሬ ሳፌት ወአትመቃርሖት አርዛቅ እግል ልትአከድ፣ ዲብ ብሩር እንዴ ኢተርፍ አስፈዮት ተስጂል ሰከን ወተስጂል ወሲቀት ክምሰልሁመ ወሳይቅ ዐቅድ ወብዕድ ክም ዓዳት ዲብ ሰብት መጽእ ሰበት ሀላ፣ ሀደፍ ለቅስም እግል ልስበቅ ፍገሪት ሰኔት ክም ቡ ሐበረ። ዲብ ሰልፋይ ክልኤ ወርሕ ናይ ሰነት 2025 ዝያድ 2400 ተስጂል ሕሽመት እንዴ ትሸቃ ክም ተሀየባ፣ ዝያድ ክልኤ ዕጹፍ ናይ እሊ ህዬ ዲብ ሽቅል ክም ህላ እንዴ ወደሐ፣ ምስል ለሐልፈት ሰነት ዲብ ልትርኤ መትቀዳም ሰኒ ለአመጽእ ሰበት ህላ፣ ዲብ ምዴርያት ለጸንሐት ገበይ ጽብጠት ህዬ ዲብ ትትሓየስ ክም መጽአት አፍሀማ። እብ ፍንቱይ ናይ ውላደት ተስጂል ሰኒ ገይስ ክም ህላ ለሐበረ አሰይድ ማህተመ፣ ዲብ ሰነት 2023 ሐድ 3 ምእታይት ለዐላ፣ እት ሰነት 2024 ዲብ 6 ምእታይት መትወቃሉ፣ ዲብላ 14 ምእታይት ሀደፍ እግል ልትበጸሕ ሰእየት ለለዐንድቅ ክምቱ ወደሐ። መክተብ ተስጂል ዲብ ከረን ሌጣ ሰበት ህላ፣ ለከልቁ ብዝሐ ሽቅል ወመትአካር ገሌ ምንላ ለልትረኤ መሻቅል ክምቱ እንዴ አሸረ ህዬ፣ በራምጅ ተእሂል፣ ዓበዮት መትአታታይ ጥዉር አላት፣ አውሰዖት መክተብ ተስጂል ሸዐብ ወብዕድ ምን ናይ ለመጽእ በራምጅ ክምቱ አፍሀማ። አሰይድ ማህተመ ዲብ ደንጎበ ሀለዮት ዳታ ሳፊ ናይ ሐተ መአሰሰት ወራት ክም ኢኮን እንዴ ሐበራ፣ ኩለን ለትከስሰን ጀሃት እብ ዓመት መአሰሳት ዓፍየት፣ ተዕሊም ወእዳራት ህዬ እብ ፍንቱይ መዓወነተን እግል ለአዚድ አትፋና። መዲነት ዐሰብ ትትሐደሩ ለህሌት ብድረ ኩረት እገር ጋድሞታት በሐር ሰኒ ገይስ ሀላ። ተፋሲሉ ምን ሳልሕ ሙሳ ወድ ሐቢብ። ዲብ ኮበሪት እገር ጋድሞታት በሐር እብ ደረጀት አቅሊም ወእዲና መሻረከት ሰኔት እግል ተሀሌ እግልና፣ ዲብ አጀኒት እንዴ ረከዝነ ክድመት ክም ተአትሐዜ ዲብ ወጠንያይት ፈደራልየት መስኡል ጠወሮት ኮበሪት እገር አጀኒት ሐበራ። አሰይድ አለምሰገድ ኤፍሬም እሊ ለሐበራ፣ ዐሳቡ እብለ ትብል ስሜት እግል ሰልፍ መረት እብ መሻረከት ሰለስ አቅሊም ዲብ ዐሰብ ገብእ ለሀለ ወጠንያይ ጅግረ ኮበሪት እገር ጋድሞታት በሐር እብለ ከስስ እት ለቀደመዩ ሸርሕ ሰሐፊ ቱ። ሜዳን ኮበሪት ጋድሞታት በሐር እብ ሖጸ ለትመለአ ሰበት ቱ፣ መተልህየት በቃዐት ገሮብ ወተክኒክ እግል ለሀሌ እግሎም ክም ወጅብ እንዴ ወደሐ፣ እግል እሊ ለነፍዑ መተልህየት እግል ልብዝሑ እት አጀኒት ፊራሮ እግል ትግባእ፣ ምስል ቀዋኒን ወአብሳር ትልህየ ለለአትአምር ተእሂላት ህዬ እብ ብዝሐ እግል ልትነዘም ክም ለአትሐዜ ወደሐ። ለዐበ ዐውቴ አንበቶትለ ወጠንያይ ጅግራቱ ለቤለ አሰይድ አለምሰገድ፣ እግል ልጠወር ወልትወሰዕ ላኪን መሻረከት ወመባደረት ብዝሓም ጀሃት ክም ጠልብ አፍሀመ። ሜርሐትለ ዲብለ ወጠንያይ ጅግረ ሻርኮ ለህለው ፍረቅ እብ ጀህቶም፣ ለጅግረ ናይ መትፋግዒ ጠቢዐት ሰበት ቡ፣ ለበስጥ ክምቱ እንዴ አሸረው፣ ዲብ ጋድሞታት በሐር ሌጠ እንዴ ኢገብእ፣ እሊ ለሸብህ ሖጻ እንዴ ትነፈዕከ፣ ዲብ ለትፈናተ ድዋራትመ እግል ልግበእ ሰበት ቀድር፣ ሕስር እግል ልትሀየቡ ትፋነው። ጋድሞታት በሐርና እግል ዐቦት ኮበሪት እገር ወጠንና፣ እት ሐንቴለ ትብል ስቅራት ዲብ ዮም 9 ማርስ ለአንበተ አወላይ ወጠንያይ ጅግረ ኮበሪት እገር ግንራሪብ በሐር ለትመጽእ ሰንበት ዐባይ 16 ማርስ እግል ልትመም ቱ። ሳምን መትነዛም ሸባብ ዲብ ወቀሎት ፈዛዐት ወአፍረዮት ፍገሪት ዐባይ ክምሰል ቡ፣ ሕስር ውቁል እግል ልትሀየቡ ወእብ ሕበር እግል ልትከደም ዲቡ፣ እት ዮም 11 ማርስ ዲብ ሰንዐፈ እተ ለገብአ ዓደት መከለሲ አትፋቀት ቀርበ። ፋዝዕ ወስቡል ሬፍዐ የማነት ወእግል ልትረቤ ለትፈናተ በርናምጅ ልትነዘም ክምሰል ሀለ ለሐበረ መስኡል መሕበር ወጠን ሸባብ ወደረሰ ኤረትርያ፣ ዲብለ ሙዲርየት አሰይድ ሀብተአብ ነጋሲ፣ ዶር ወመሻረከት ዋልዴን እግል ልትወቀል ትፋነ። መስኡል መሕበር ወጠን ሸባብ ወደረሰ ኤረትርያ እቅሊም ግብለት አሰይድ ግርማይ ገብሩ እብ ጀሀቱ፣ ሐዞትለ ሳምን እብ መጆብ ሀደፉ እንደ ወደሐ፣ ሙጅተማዕ ወጀሃት ሕኩመት መስኡልየት እንደ ረፍዐው እግል ልሽቀው ዲቡ ተሐሰበ። መትነዛም ሒለት ከልቅ፣ ሒለት ህዬ በቃዐት ፍዕል ክምሰል ለአክድ ለአሸረ ሰይድ ግርማይ፣ ሳምን መትነዛም መሕበር ወጠን ሸባብ ወደረሰ ኤረትርያ፣ እግዳ ሸባብ ኖስ ኖሶም ተጃርብ እግል ልትባደሎ፣ አፍካሮም እግል ልነዝሞ፣ እግል ልትአምሮ በክት ፋይሕ ሰበት ከስት፣ ሸባብ ምራዶም እግል ለአስብቆ ጅሁዳት እግል ለአተርዶ ትፋና። ሙዲር ሙዲርየት ሰንዐፈ ሰይድ እድሪስ ዐሊ ሽከር እብ ጀህቱ፣ መሕበር ወጠን ሸባብ ወደረሰ ኤረትርያ ቅድረት ምራድ ሸባብ እንደ አመረ፣ ወድያ ለሀላ መባደረት ሐመዳ። ዲብለ መናሰበት እብ ሳምናይ ፈስል ንቃጥ ሰኒ ለአምጸው ጃእዘት ዒንዳ ማሶ ልትሀየበ ዲብ ህለው፣ ዲብላ ገብአ ብድራታት ለተዐወተው ህዬ ጀዋእዝ ተሀየበ። ስካን እዳረት ዳሕየት መእለውያ ሙዲርየት ዐዲ ቀይሕ ነሐሮም ወማሎም እንደ ነዘመው፣ ክምሰሉመ እብ ስዳይት ሕኩመት ዔማት ማይ ጽሩይ እግል ልትደመን ከድሞ ክምሰል ህለው ተአመረ። ዲብላ ናይ ክል ምዕል ፊራሩ ስካን ደገጊት መእለውያ፣ ተገራ ወእምባ ጨላይ ከድሞ ክምሰል ህለው መስኡል እዳረት ዳሕየት አሰይድ አድሐኖም ሐጎስ ሐበረ። እበ ሽቁል ምን ሩበ ቡር አስክ ዐዶም ለለአቴ 2 ኪሎ ሜትር ረድምየት ክምሰል ትመደዳ ለበርናምጅ ሰኒ ለአተላለ ክምሰል ሀለ አሰይድ አድሐኖም እብ ተውሳክ ሐበረ። ነፈር ለጅነት ማይ አሰይድ ባህበሎም ግርማይ እብ ጀህቱ፣ ሐዞት ለሽቁል እንደ አሸረ እብ እንሐር አዳም እግል ልትሸቄ ለኢልትቀደር አካናት ሰበት እለ፣ ስዳይት ማሽነሪ እግል ትግበእ እግሎም ትፋና። መእለውያ ምን መዲነት ዐዲ ቀይሕ እንክር ግብለት ምውዳቅ ጸሓይ ሐድ 5 ኪሎ ሜትር ራይመት ህሌት። ሒሳም መተቅብለትና ዲብ አክባር ካርጅ እግል ንሕለፍ ቱ። ሙነዘመት መጅልስ ቅራን እቅትሳድ ቀር አፍሪቅያ እትለ ሰነት ጎና ሽብህ ዐቦት እግል ለአርእ ክምሰል ቀድር ሙነዘመት መጅልስ ቅራን ጌመመት። እብ አሳስ ለሙነዘመት እታ ለሐልፈት ሰነት 3.7 ምእታይት ለዐላ ጅምለት ወጠንያይ እተ አፍሪቃ እትለ ሰነት ጎና ዲብ 3.8 ምእታይት እግል ልወስክ ክምሰል ቀድር ህዬ ሰብ መቅደረት እቅትሳድ ጌመመው። ለዐደድ እት ሰነት 2006 ዲብ ዝያድ 4 ምእታይት እግል ልዕበ መቅደረት ክምሰል ህሌት ህዬ ሰብ መቅደረት እቅትሳድ ጌመመው። ምናተ፣ እሊ እግል ልትሰጀል ክምሰል ቀድር ልትሐበር ለሀላ ዐቦት፣ ዲብ መትቀዳም እቅትሳድ ለቃረት ዶር ኢጃቢ እግል ለአምጽእ ክምሰል ኢቀድር ለሰብ መቅደረት ለአሽሮ። እት ሰነት 2024 እብ ሐድ 3.2 ምእታይት ዐቦት ለአምጽአ እቅትሳድ እዲነ፣ እትለ ሰነት ጎና እብ 3.3 ምእታይት እግል ልዕበ ክምሰል ቀድር ልትጌመም። መትሐምራግ ሓለት ጀው፣ ኢመስኩበት አምን፣ ክምሰልሁመ መታክል ትጃረት ምን አግደ አጎጋይ እቅትሳድ ዓለምነ ክምሰልቱ ልትሐበር። ቻይና ወሩስያ፣ አሜሪካ ዲብ ኢራን ጋብእ ለሀላ መንዕ ናይ በይን እግል ልትረፈዕ ትላከያ። ለድወል እለ ሊከ እለ ለቀደመ ዮም 14 ማርስ ኢራን ለሐድረት ዲቡ፣ ዲበ መዲነት ቤይጂንግ ለወደያሁ ህድግ ቱ። መንዕ ናይ በይን ምን አግደ ሰበብ መትሐዋራር አሜሪካ ወኢራን ጋብእ ክምሰል ሀላ ለሐበረያ ድወል፣ ለመንዕ እግል ልትረፈዕ ፈርግ እግል ልጭበብ ህዬ ናይ ክልኢቱ ጀዋንብ ደማነት ለቡ ህድግ እግል ልግበእ አትፋቀደያ። ኢራን እብ ቀድየት ናይ ነወውየት በርናምጅ እት ሰነት 2015 አሜሪካ ለትትረከብ ዲበን ስስ ድቁባት ድወል እቅትሳድ ክምሰል ፈረመት ልትዘከር። ምናታ፣ እት ሰነት 2018 ምን ለእትፋቅ ለአንሰሐበት አሜሪካ፣ ዲብ ኢራን እብ መደጋጋም መንዕ ዲብ ወዴ ጻንሐት ህሌት። ሕኩመት አሜሪካ ማለ 13 ማርስመ መጃል ቤትሮል ኢራን ለአመመ መንዕ ሐዲስ ክምሰል ቀረረት ልትአመር። ሕኩመት ኢራን ለምስዳር መሕበራይ እቅትሳድ ደውለታ እግል ለዐጥል ልትነሰእ ለሀላ ክምሰልቱ እንደ ሸርሐት ሰቀቱ። እትሓድ ኤውሮጳ ወጅምሁርየት ግብለት አፍሪቃ ናይ እቅትሳድ ዕላቀተን እግል ለአተርዳ ለሰዴ እትፋቃት ፈረመያ። ለእትፋቅ ረኢስ መፈውድየት ኤውሮጳ ኡርሳላ ቫንደር ላየን ለመርሐቱ ውቁል ወፍድ እትሓድ ኤውሮጳ፣ እት ዮም 13 ማርስ ምስል ረኢስ ሴሪል ራማፎዛ ዲበ መዲነት ኬፕ ታውን እተ ለወደው ህድግቱ ለትበጽሐ። ክልኢቶም ጀሃት ናይ እቅትሳድ ሸራከቶም እግል ለአተርዶ፣ ዐደድ መትባዳል ትጃረት እግል ልወቅሎ ወፈርያት ጣቀት እግል ለዓቡ እብ ሕበር ክምሰል ከድሞ አትአመረው። ጅዙእ ለበርናምጅ ላቱ፣ ክልኢተን ጀሃት ዲብ ግብለት አፍሪቃ ናይ ሐድ ዝያድ 5 ቢልዮን ዶላር ክስአት ማል እግል ሊደው ለለአቀድሮም እትፋቃት ዋድያም ህለው። እትሓድ ኤውሮጳ ወጅምሁርየት ግብለት አፍሪቃ መትባዳል ሓለት ጀው ዲብ ሓረቦት ክምሰል ልትሳደው ዲብላ ህድግ ሐበረው። ዲብ ቀድየት ዝበ ምስል አሜሪካ ለኢትፋሀመ እትሓድ ኤውሮጳ፣ ሻፍግ መትቀዳም እቅትሳድ ምስል ለአርእያ ለህለያ ድወል ብዕዳት እትፋቅ ወደያ ክምሰል ህለያ ልትሐበር። ለእትሓድ እተ ለሐልፈት አምዕል ቅሩብ ምስል ህንድ እትፋቃት ወእቅትሳድ ናይ ወትጃረት ክምሰል ወዳ ለልትዘከር ቱ። ከግድም ሓይሳም ወሓይሳት መተቅብለትና እግል ለሰዓት ለልዳለ አክባር ዲብላ ትማም ህሌና። አርእስ አክባር እንደ ቀረእኮ እግል ልሳረሕ። ቅስም ብነ ዐማር እቅሊም ምግብ አሳስ አትሳናይ ጽርግያ ወዳ። 50 ሰነት ዝክረት ጀራይም ንዛም እስትዕማር ኢትዮጵያ ዲብ ወክድ ዘከረት። ዲብ ሙዲርየት ሃይኮት ዐማር ጀራዲን አብካት ሽቁል ከስት ሀላ። እቅትሳድ ቀር አፍሪቅያ ሽበህ ዐቦት እግል ለአርኤ ክምሰል ቀድር ልትኬመም። እብ አሜሪካ ዲብ ኢራን ጋብእ ለሀላ መነዕ ናይ በይን እግል ልትረፈዕ ቻይና ወሩስያ ትላከያ። እትሓድ ኤውሮጳ ወጅምሁርየት ግብለት አፍሪቅያ እትፋቃት ዕላቀተን ናይ እቅትሳድ ፈረመያ። ደሐን አምሰ።